धृत्य उद्धृत्य जलेन भूत्य उच्य इति संस्कार। Eh, eh, ଖାଉ ଖାଉ, ଦେଇଦିଅ ତାକୁ, ତାକୁ ଗୋଟେ ଦେଇଦିଅ, ଗୋଟେ ଭୋଗ ଦେଇଦିଅ। ସିଏ ତ ନାରାୟଣ, ଆଉ ତାଠି କଣ ଧର, ଦିଅ ତାକୁ ଭୋଗ ଦିଅ, ଧରିକି ବସ। ବସିଲା। ଆଗ ପଟେ, ଆଗ ପଟେ କର। ଏ ଗୋଟେ ଗୋଟେ ନେଇକି ସବୁ ଏଇଟା ତ ହେ ପ୍ରଭୁ। ବାବା, ତୁ ବଡ ପିଲା ବା। ନା, ସିଏ କୋଉଠି ଖାଇବ? ଦଉନ, ଦିଅ। ହଁ, ନେ ନେ। ଭୋଗ ହେଲା, ଭୋଗ ସରିଲା ନା? ସିଏ ତ ନାରାୟଣ ଆଉ। ହଁ, ଠିକ ଅଛି। ପିଲେ ହିଁ ମୋ ନାରାୟଣ। ଦୋକାନ ଉଡ଼ିବ ତାହେଲେ ଆଉ ବ୍ରିଜ୍ ଆସିବ। ଆଉ ସେମାନେ ନାରାୟଣ ନା, ଆଉ କଞ୍ଚା ଭୋଗ ଦେବେ। ହେଲା, ଗୋଟେ ପଛରେ କାଟି। କର୍ପୂର ଦେଇଥିଲା ନା ଦେଇନି? କର୍ପୂର ଦେଇଥିଲା, କର୍ପୂର କଥା ମନେ ପକେଇବେ। କାଲି କହିଥିଲି ତାକୁ। ଖବର। ସାଲୁ କନ୍ୟାଟା ପିଲା ଛୋଟିଆଟା। କଣ ଚାଲିଛି ଭାଇ? ଦୋକାନ ସଜା ଚାଲିଛି। ଏଇଟା ଡୁଲି। ଦାଦୁ, ଦାଦୁ, এই এই এই, দাদু, হাই কর, হাই বলো, হাই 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 কর, হাই কর। I high কর দেবা। ହଁ, ତମ ମୁଣ୍ଡେ। ଓಂ ନମୋ ଭଗବତେ ଓಂ ଭୂର୍ଭୁବସ୍ୱ ବରଦନାମାଗ୍ନ୍ୟାର୍ଜ ଆସନୁ ନମଃ, ବରଦନାମାଗ୍ନ୍ୟାର୍ଜ ପାଦାସନୁ ନମଃ, ବରଦନାମାଗ୍ନ୍ୟାର୍ଜ ଅର୍ଘ୍ୟଂ ସ୍ୱାହା, ବରଦନାମାଗ୍ନ୍ୟାର୍ଜ ଗନ୍ଧୋ ନମଃ, ବରଦନାମାଗ୍ନ୍ୟାର୍ଜ ପୁଷ୍ପାଣି ବସର, ବରଦନାମାଗ୍ନ୍ୟାର୍ଜ ଧୂପଃ ସ୍ୱାହା, ବରଦନାମାଗ୍ନ୍ୟାର୍ଜ ଦୀପଃ ସ୍ୱାହା, ବରଦନାମାଗ୍ନ୍ୟାର୍ଜ ନୈବେଦ୍ୟಂ ସ୍ୱାହା। ବରଦନାମାଗ୍ନେ ଓಂ ଭୂଃ ସ୍ୱାହା ଇଦं ଭୂମଗ୍ନୟ, ଓಂ ଭୁବଃ ସ୍ୱାହା ଇଦं ବାୟବେ, ଓಂ ସ୍ୱଃ ସ୍ୱାହା ଇଦं ସତ୍ୟାୟ, ଓಂ ଭୂର୍ଭୁବଃ ସ୍ୱଃ ସ୍ୱାହା ଅଗ୍ନିବାୟୁ ସୂର୍ଯ୍ୟେଭ୍ୟः ସର୍ବସୁରସनं ଗଜେନ୍ଦ୍ରପଦनं ଲମ୍ବୋଦରं ସୁନ୍ଦରं ପଶ୍ୟନ୍ଦନ ମଧୁବନ୍ଧଲୁପ୍ତव्यालुलकण्ठस्थलं ଦନ୍ତାଘାତव्यातारुद्रे सिन्दुरे शोभाकरं वन्दे ସରସ୍ୱତା ସୁतं ଗଣପତି ସିଦ୍ଧିପ୍ରଦं କାମଦं ସ୍ୱାହା ଇଦं ଗଣପତये ଗଣପତये ସ୍ୱାହା ଇଦं ଗଣପତये କରୁଣାୟ ସ୍ୱାହା ଇଦं କରୁଣାୟ ଆଦିତ୍ୟାଦିନମଗ୍ରୁପ ସ୍ୱାହା ଇଦं ଆଦିତ୍ୟାଦିନମଗ୍ରୁପ ଇନ୍ଦ୍ରାଦିତ୍ୟକାଳେଭ୍यो ସ୍ୱାହା ଇନ୍ଦ୍ରାଦିତ୍ୟକାଳେଭ୍यो ଗ୍ରାମଦେବତାୟ ସ୍ୱାହା ଗ୍ରାମଦେବତାୟ ଲକ୍ଷ୍ମୀନାରାୟଣାୟ ସ୍ୱାହା ଲକ୍ଷ୍ମୀନାରାୟଣାୟ ଉମା ମହେଶ୍ୱରାଭ୍ୟं ସ୍ୱାହା ମହାଲ ଉମା ମହେଶ୍ୱରାଭ୍ୟं ସ୍ୱାହା ଉମା ମହେଶ୍ୱରାଭ୍ୟं ଓಂ ନାଥାଦି ଚତୁର୍ଧାମୃതये ସ୍ୱାହା ଇଦं ଦେବାୟ ନିବାରଣେ ତରଣୀ ବିଘ୍ନ ବିହବେ ବାଡ଼ ବିଘ୍ନ ବେଳ କୁଳା ବିମାନ ରୂଢ଼ ବିଘ୍ନେ ଗଜାନନ ବିଘ୍ନ ତୁଙ୍ଗ ଗିରି ଭେଦ ନବେ ବିଘ୍ନାମ ବାଡ଼ବ ବିଘ୍ନ ବନ ପ୍ରଚଣ୍ଡ ପବନ ବିଘ୍ନେଶ୍ୱର ବାଜନ ଉଣାଦେହି ଯଶୋଦେହି ପ୍ରେମ ଦେହି ତୁମେ ବଚ ପୁତ୍ର ପୁତ୍ର ଉପପଦନ୍ତ। देहि मे गणनायक स्थानेश्वरी नमस्तुभ्यं रूपसख्य प्रदायिनी स्थानकामपदे देवी सदा मङ्गलकाङ्गपत्यात्मपुष्पाञ्जलि समर्पयामि। ଆଉ ଗୋଟେ ଫୁଲ। ଓಂ କଦାଚିତ୍କାରନ୍ଦି ସଟ ବିପିନ ସଙ୍ଗୀତ କରବୋ ମୁଦାଭିରି ନାରୀ ପଦମ କମଲା ସ୍ୱାଦ ମଧୁବ ରମା ଶମ୍ଭୋ ବ୍ରହ୍ମ ସୁରପତି ଗଣେଶାଚିତ ପଦୋ ପ୍ରଭୁ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ। ଓಂ ଭୂର୍ଭୁବଃ ସ୍ୱଃ। ଠାକୁରଙ୍କ କଣ କୋଉ କିଛି କହିବୁ? ଏଇଟା ତ ପୂର୍ବ ଦିଗ। ପାଇଁ ପୂର୍ବ ରୂପ ନେଇକି ପୂଜା କରିବ, ନହେଲେ ପଶ୍ଚିମ ଦିଗ, ନହେଲେ ଐଶାନ୍ୟ କୋଣ ରଖିବ। ସିଏ କଣକୁ ଏଇ ଠାକୁର ରଖିବା ପୂର୍ବକୁ ମୁହଁ କରି। ହଁ। ମାନେ ପୂର୍ବରୁ ପଶ୍ଚିମ ମୁହଁ କରି ପୂଜା ହଁ। କରିବ। ଠାକୁର ପୂର୍ବ ମୁହାଁ ହେଇକି ରହିବେ, ତମେ ପଶ୍ଚିମ ହେଇକି ପୂଜା କରିପାରିବ। ଅଲ୍ଟରନେଟ୍ ହେଇପାରିବ, ଯେକୌଣସି ପୂର୍ବ ହବ ପଶ୍ଚିମ ହବ। ସେଠି ମୁଣ୍ଡିଆ ମାରୁଛ, ନମ ବ୍ରହ୍ମଣ ଦେବାୟ ଗୋ ବ୍ରହ୍ମଣ ହିତାୟ।